ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງບ່າວດອນຊາວຕຸກອີກແລ້ວເດີ ມາຢູ່ເຮືອນແມ່ໃຫຍ່ຫອມເນາະພີ່ນ້ອງເນາະ. ມື້ນີ້ກໍມາລວມຍາດ ພາກັນມາກິນຕົ້ມເປັດເນາະພີ່ນ້ອງ. ແມ່ໃຫຍ່ຫອມເອົາເປັດໃຫ້ລູກຊາຍ ຢາກກິນແດ່ ອ່ະ ໃຫ້ນ້ອງກິນນຳລູກ ໃຫ້ນ້ອງກິນນຳ ຂໍກິນນົມນຳເອື້ອຍ. ແມ່ໃຫຍ່ຫອມເອົາເປັດໃຫ້ລູກຊາຍຕົ້ມເນາະພີ່ນ້ອງເນາະ ກໍເລີຍພາກັນມາກິນຕົ້ມເປັດເດີມື້ນີ້. ນີ້ບັນຍາກາດບ້ານແມ່ໃຫຍ່ຫອມກໍຊ່ວງນີ້ກໍປະມານ 5-6 ໂມງເນາະພີ່ນ້ອງເນາະ. ນີ້ບັນຍາກາດຢູ່ບ້ານແມ່ໃຫຍ່ຫອມນີ້ອົບອຸ່ນເດ້ພີ່ນ້ອງ ບໍ່ເຫງົາ ເພາະວ່າເຮືອນໃກ້ກັນຫັ້ນນະ ເຮືອນຫຼາຍຫຼັງ ບໍ່ຄືເຮືອນຂອງເຈົ້າຕຸກຢູ່ແຖວເທິງນະ ບໍ່ຄ່ອຍມີບ້ານເຮືອນເນາະພີ່ນ້ອງເນາະ. ຖ້າຫາກວ່າເອື້ອຍນ້ອງມາຢູ່ຄົບກັນກໍຊິມ່ວນຢູ່ ອັນນີ້ມີແຕ່ສອງເອື້ອຍນ້ອງ ກໍເລີຍບໍ່ມ່ວນປານໃດເນາະພີ່ນ້ອງເນາະ. ຄົນນ້ອຍກິນນົມ ໄປພີ່ນ້ອງ ໄປກິນຕົ້ມເປັດກັນ. ຮະ ດຳໃຈບໍ? ອໍ ແມ່ຫອມດຳໃຈໃຫ້ລູກຊາຍຕົວນີ້ ລູກຊາຍອົກຫັກບໍ່ຫຳ? ໂອ້ ດີ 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 ເອົາເປັດມາຝາກໃຈ. ບັນຍາກາດເນາະພີ່ນ້ອງ ມາກິນເປັດເຮືອນແມ່ໃຫຍ່ຫອມເດີ. ແມ່ໃຫຍ່ຫອມກະລູກຊາຍມາ ແຕ່ລະຄົນກະເອົາເປັດໃຫ້ກິນເນາະພີ່ນ້ອງເນາະ ທັງລູກຊາຍທັງລູກສາວຫັ້ນລະເນາະ. ໃຜມາກະຄືອັນ ເພິ່ນໃຫ້ກິນເປັດໂລດ ຄືລະໂຕ ເພິ່ນລ້ຽງເປັດໄວ້ຖ້າລູກອີ່ຫຼີເດ້ແມ່ໃຫຍ່ຫອມນີ້ພີ່ນ້ອງເອີຍ. ເຮັດຫຍັງ? ຮະ ເຈົ້າເຮັດຫຍັງ? ຮະ? ເຈົ້າເຮັດຫຍັງ? ຈີ່ແມງຄາມ ຈີ່ແມງຄາມ ແມງຄາມເກັບຢູ່ໜ້າບ້ານນະພີ່ນ້ອງ. ເບິ່ງ ເອົາໃຫ້ລູກກ່ອນນະລູກ ອັນນີ້ສຸກແລ້ວ ສຸກແລ້ວ ອ່ະລູກອ່ະ ຄົນນ້ອຍມັກກິນແມງຄາມ. ແມງຫຍັງນີ້ລູກ? ຢູ່ໄທເອີ້ນ ແມງຫຍັງ? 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 ແມງຫຍັງລູກ? ພີ່ນ້ອງຢູ່ໄທເອີ້ນແມງຫຍັງພີ່ນ້ອງ? ນີ້ໃສ ນີ້ພີ່ນ້ອງ ຢູ່ໄທເອີ້ນແມງຫຍັງ? ຢູ່ໄທເອີ້ນວ່າແມງຫຍັງເນາະພີ່ນ້ອງເນາະ. ນີ້ຢູ່ບ້ານຂອງສະຕຸງເອີ້ນວ່າແມງຄາມ. ນີ້ໂຕແບບນີ້ພີ່ນ້ອງ ຢູ່ໄທເອີ້ນວ່າແມງຫຍັງເນາະພີ່ນ້ອງເນາະ. ວ້າວ ມັນມາຢູ່ໃນໜ້າບ້ານນະພີ່ນ້ອງ ມາຕອມດອກໄຜ່. ໂຄດອະລ່ອຍ ແຊບ ແລ້ວດື້ມາໃສ່ຜິງ ລັງທີສອງມາແລ້ວ ເອมี่ອອກດູນະ ລັງທີສອງລະພີ່ນ້ອງ. ມື້ກ່ອນນະອີກ ມື້ກ່ອນນະລັງໜຶ່ງ ມາມື້ນີ້ລັງໜຶ່ງອີກ. ເປີດມາໃຫ້ແດ່ ແລ້ວ ກິນເຫັດ ບາງຫຳມັນແຮ່ງມັກໄອ້ຕາເລືອດນະ. ໄດ້ບໍ່? ໃສ່ປີ້ງກັບ ໄອ້ຕາເນາະ ບໍ່ໄດ້ກິນມື້ນີ້ບໍ່ແລ້ວແລ້ວ ບໍ່ແລ້ວ ໄປໃຫ້ມັນແລ້ວ. ບໍ່ໄດ້ກິນຕາເລືອດ ເອີຍ ບໍ່ໄດ້ກິນຕາເລືອດ ກໍຊະບໍ່ໄດ້ກິນເປັດລະບໍ່? ນະ ໄດ້ແລ້ວວະ ມົວແຕ່ຟັງໝູ່ເວົ້າພີ່ນ້ອງ ມົວແຕ່ຟັງໝູ່ເວົ້າ ລືມແລ້ວວ່າຈັກບ່ວງ ຖອກໃໝ່. ຢ່າມັນກາມກ່ອນນະຕິ. ໄປໃສ? ພາກັນໄປໃສ? ເອົານ້ຳໃຫ້ນ້ອງແດ່ ຊິໄປໃສ? ໄປຊື້ຢາ. ສະບາຍດີລູກ. ລູກສາວພີ່ນ້ອງເອີຍ ລູກສາວຂອງແມ່ ລູກສາວກົກ ເປັນສາວແລ້ວ ລູກສາວກົກ. ໄປຫາມີດພໍ່ໃຫຍ່ມາ ມີດເກົ່າໆເດ້ ຢູ່ພຸ້ນລະມັ້ງ ຢູ່ຫ້ອງ. ໃກ້ຊິໄດ້ລູກເຂີຍແລ້ວ. ໃກ້ຊິໄດ້ລູກເຂີຍລະ ຍິ້ມດູ ອ່ະ ຍິ້ມງາມໆດູ. ໄດ້ແລ້ວກໍບະ ໃກ້ຊິໄດ້ລູກເຂີຍລະ. ຄ່າດອງບໍ່ຫຼາຍດອກພີ່ນ້ອງເອີຍ ລູກສາວກົກບໍ່ດອກ 2-3 ແສນ. ລົດກະບະຄັນໜຶ່ງ ລົດກະບະຄັນໜຶ່ງ ເພິ່ນບອກວ່າກະບະ ກະບະ ກະບະຄັນໜຶ່ງກໍແພງເຕີບຢູ່ເດີພີ່ນ້ອງເອີຍ. ຍັງບໍ່ລວມທອງເດ້ ຍັງບໍ່ລວມທອງ. ຢ່າແລ້ວ ບໍ່ເອົາດອກເຂົາເຈົ້າ. ຄືຕອນຍາກ ກ້ອຍເປັດ ຄືວ່າຊັ້ນລະ ເຄີຍບໍ່ກ້ອຍເປັດ? ກ້ອຍຫຼືລາບ? ລາບ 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 ພໍກິນຢູ່ ກ້ອຍດີ ກ້ອຍວ່າຊັ້ນ ກິນແຕ່ກ້ອຍປາຊິວເລີຍ. ຊິລາບເອົາໄວ້ ມັນນະ ເອົາໄວ້ປີ້ງອື່ນ ຜັກລາບ ປະເພດຊື້ມາແລ້ວ ລາບເອົາໄວ້ເລີຍ ປະມານຕອນໜຶ່ງກໍໄດ້. ເປັນປາເປັນຫຍັງມັນກໍລອກອອກ. ນີ້ ເອົາໄວ້ລາບມື້ອື່ນ. ເບຍອີກລັງໜຶ່ງນະພີ່ນ້ອງ ເບຍຍ້ອມໃຈ. ແມ່ນເຮົາແບ່ງໄວ້ໂລດ ເຮົາໃສ່ຕູ້ເຢັນໄວ້ ມື້ເຮົາຈັ່ງເຮັດ. ຖົງດຽວ ຖົງດຽວກໍພໍລະ. ພໍບໍ່ຖົງດຽວ? ພໍແລ້ວ. ເພິ່ນຊ່ອຍຈະກິນໝູກະທະພີ່ນ້ອງ. ອ່ະ ອວຍພອນໃຫ້ ອັນຊົ່ວໂມງຂ້ອຍຮອດ 4000 ດູ ຊິລ້ຽງໝູກະທະນີ້. ອວຍພອນດູ ອວຍພອນດູ ພໍ່ໃຫຍ່ເສີດ. ອ້າວ ໃຫ້ໂຊກດີ ໃຫ້ລ່ຳໃຫ້ລວຍ ແຄ່ນັ້ນ ໄດ້ກິນນັ້ນ. ເອົາອວຍພອນໃຫ້ມັນໄດ້ 4000 ຊົ່ວໂມງນະ ຊິລ້ຽງໝູກະທະ. ຊົ່ວໂມງ ຈັກອັນນັ້ນແລ້ວ ຈັກຊົ່ວໂມງ? ຍັງ 900 4000 ຊົ່ວໂມງ. ເອີ ຍັງ 900 ດຽວນີ້ອວຍພອນເດີ. ໃຫ້ມັນກວ່າຊະ ອັນ 900 ນັ້ນ. ເອີ ສາທຸ ພີ່ນ້ອງເອີຍ. ຍັງບອກວ່າ FC ເຂົ້າມາເບິ່ງນີ້ເດີ ພໍ່ໃຫຍ່ເສີດຢາກກິນໝູກະທະພີ່ນ້ອງ. ຮະ? ເອົາ 100 ລ້ານວິວເລີຍ. ເອີ ເອີ 100 ລ້ານວິວເລີຍວ່າຊັ້ນພີ່ນ້ອງ. ພໍ່ໃຫຍ່ເສີດວ່າ 100 ລ້ານວິວເລີຍເດີວ່າຊັ້ນ. ນີ້ ເບິ່ງຄລິບໃຫ້ສາວຕຸກຫຼາຍໆເດີພີ່ນ້ອງເດີ ຢາກລ້ຽງໝູກະທະພໍ່ໃຫຍ່ເສີດນີ້ນາ. ພໍ່ໃຫຍ່ເສີດຢາກກິນໝູກະທະ. ເອີ ພໍ່ໃຫຍ່ເສີດຢາກກິນໝູກະທະ ຊິຮອດ 4000 ຊົ່ວໂມງນີ້ ຊິລ້ຽງໝູກະທະພໍ່ໃຫຍ່ເສີດນີ້. 4000 ຊົ່ວໂມງອາຈານ ດຽວລ້ຽງເອງ. 4000 ຊົ່ວໂມງ ດຽວລ້ຽງເອງ. ດຽວລ້ຽງເອງ. ກິນໂລດ. ເອົາ ລ້ຽງເອື້ອຍນຳເດີວ່າຊັ້ນ. ມາ ມາ ມາ. ເອົາ ອວຍພອນ ອວຍພອນ. ອວຍພອນດູ ອວຍພອນດູ. ເອົາ ອວຍພອນໃຫ້ມັນຮອດ 4000 ຊົ່ວໂມງ ຊິລ້ຽງໝູກະທະນີ້. ເກັບບັກນີ້ ເກັບບັກນີ້. ຮະ? ມານາງພີ່ ວາງພີ່ ເກັບບັກ. ມາປອບໃຈຫຼານບໍ່ແມ່ໃຫຍ່? ຈະເອ. ເອີຍ ຫຼານໄຂ້ອີກລະ. ມາປອບໃຈອັນທາບູ. ເອີ ມາປອບໃຈຫຼານ ມາປອບໃຈຫຼານ. ມາປອບໃຈຫຼານພີ່ນ້ອງ. ມັນມານຳຢູ່ ມັນມານຳຢູ່ນີ້ ບໍ່ມາບໍ່ໄດ້. ເອີ ແມ່ນ. ມາຫາບອກບໍ່ນ້ອຍຢູ່. ລາວບໍ່ມາບໍ່? ບໍ່ມາ ກໍຢ່າ. ຄືວ່າລາວບໍ່ຄ່ອຍມັກເບຍບໍ່ນ້ອຍ. ແມ່ນຫຍັງ? ເຫຼົ້າບໍ່ມີນະ. ປ້າລຸງມາພາກັນມາປອບໃຈຫຼານພີ່ນ້ອງ. ນີ້ເຖິງຈະເມຍບໍ່ຮັກ ແຕ່ປ້າລຸງອ້າຍເອື້ອຍນ້ອງພໍ່ແມ່ຮັກຢູ່ສະເໝີເນາະພີ່ນ້ອງເນາະ. ຫ້ອງນ້ອຍໆນະ 4-5,000 ນ້ອຍໆ ເອົາໄປເທື່ອຮອດ 10 ຮອດ 20 ຫາເບິດສອງລັງເລີຍ. ສອງລັງແລ້ວ. ເອมี่ ແພດตี้ ເສຍໃຫຍ່ ມານີ້ ເສຍ ສະຫຼະໂສດ. ບໍ່ຍາມ ບໍ່ແມ່ນຍາມເຕັ້ນ ໄປຊື້ ລ້ຽງສະຫຼະໂສດ. ຊື້ເຫຼົ້າເດີ. ທາງນີ້ເດ້ໂສດບໍ່? ນີ້ ອັນນີ້ກໍບ່າວກຸງເທບເດີພີ່ນ້ອງນີ້ນະ. ໂສດ ໂສດ ໂອ້ຍ ທັງໂສດທັງຊິງບໍ່? ທັງໂສດທັງຊິງບໍ່? ໃຜສົນໃຈຕິດຕໍ່ມາເດີພີ່ນ້ອງ. ນີ້ໆ ອັນນີ້ຜູ້ບ່າວສົດໆເລີຍເດ້ພີ່ນ້ອງເອີຍ. ຍັງໄມ່ເຄີຍຜ່ານມືຍິງໃດເລີຍນະເນຍ ແມ່ນບໍ່ ບໍ່ຂາດ? ແມ່ນແຫຼະ ຖ້າໃຜສົນໃຈກໍບອກມາເລີຍ. ເປັນເວົ້າເປັນຈາ ອັນວ່າໜຶ່ງມາເຈົ້າ ເປັນເວົ້າເຂົາມາເຈົ້າ ຜູ້ຮູ້ຢູ່ໃນຫັ້ນນັ້ນ ໃຫ້ເຈົ້າເວົ້າ. ໄມ່ ຮະ? ກັນ ເຂົາໄດ້ຕົງເດ້ເຈ້ ຢູ່ໃນເຫດການ ເຂົາເອົາມາໝ່ອງອື່ນ. ເອົາ ເຈົ້າຂອງກໍໄປເວົ້າໃນສິ່ງທີ່ຄວນເວົ້ານະ. ເອີ ໄປເວົ້າ. ເອີ ເຂົາມາຈາກໝ່ອງອື່ນ ເຂົາໄປແກ່ມາຈາກໝ່ອງອື່ນ. ອັນໃດ? ໄມ່ ບໍ່ໄດ້ມີ. ມາ ໂອ້ ຜູ້ບ່າວເຮົາລົງມືເອງຕົວນີ້. ເປັນພໍ່ຄົວພີ່ນ້ອງ ເປັນພໍ່ຄົວ. ນີ້ ເງີຍໜ້າໃຫ້ເບິ່ງດູ. ນີ້ ໂສດແລ້ວເດີພີ່ນ້ອງ ໂສດໆນັ້ນນີ້. ຍັງໆ ຍັງໆບໍ່? ອໍ ຖ້າເບິ່ງມື້ອື່ນເນາະ. ເອີ ຖ້າເບິ່ງມື້ອື່ນເນາະພີ່ນ້ອງເນາະ ວ່າຈະໂສດຫຼືບໍ່ໂສດ. ເຮັດຫຍັງນີ້ນະ? ເຮັດເລືອດແປງເປັດນະມື້ນີ້. ໂອ້ ຕາເລືອດແປງ ເລືອດແປງເປັດ. ເລືອດແປງເປັດ. ເຮັດຈັ່ງໃດ? ຊຸມກັນກິນຊຸມກ່ອນ. ເອີ ຊຸມໄອ້ສະຫຼະໂສດເນາະ. ສະຫຼະໂສດ. ເອີ ສະຫຼະໂສດເນາະພີ່ນ້ອງ. ສະຫຼະໂສດບໍ່? ສະຫຼະໂສດ. ຢາກກິນໄຕ ຢາກກິນໄຕ. ເອົາໄຕເນາະ. ຢາກກິນປາ ຂ້ອຍຢາກກິນໄຕ. ປາມາໃສລູກ? ບໍ່ມີປາ ມີແຕ່ເປັດ. ກໍຢາກກິນປາ ແມ່ກິນຢູ່ເຮືອນນະ ແມ່ກິນຢູ່. ເອົາໄຕໃຫ້ແທນ ເອົາໄຕໃຫ້ແທນລູກ. ໄດ້ຈ້ະ ໂອ້ ກໍບໍ່ໄດ້. ອີຫຍັງອັນນີ້? ໃສ່ມັນ ໃສ່ ໃສ່. ເອົາໄປ ໄປ ໄປ. ເອົາໃຫ້ຄົນນ້ອຍກ່ອນພີ່ນ້ອງເອີຍ. ໃຫ້ກິນ ເອົາໄປ ໄປ. ເອົາໃຫ້ຄົນນ້ອຍກ່ອນ. ໃສ່ ໄປ ໄປ. ອ່ະລູກ ອ່ະ ອັນນີ້ ອ່ະ ຢາກປາຫຍັງວະ? ບໍ່ມີປາແລ້ວເນາະ ເອົາປາມາໃສ່. ເອົາໄວ້ ບໍ່ກິນ ເອົາໄວ້ ບໍ່ກິນ. ເອົາໄວ້ ບໍ່ກິນຊ້ຳ. ບໍ່ມີທາງ ບໍ່ກິນ ເອົາໄວ້ໂລດ. ນີ້ ອັນນີ້ຄືຕົ້ມເນາະພີ່ນ້ອງເນາະ ຕົ້ມເປັດ. ບໍ່ມີໃບໝາກຂຽບໃສ່ເນາະ ມັນຈັ່ງຫອມ. ມີບໍ່ໃບໝາກຂຽບແຖວນີ້? ຢູ່ໃນຫຼັງເຮືອນ. ບໍ່? ເອີ ໄປເອົາໃບໝາກຂຽບມາໃສ່ດູ. ແຊບບໍ່? ແຊບບໍ່? ແຊນແນວ. ໂອ້ຍ ສຸດຍອດວ່າຊັ້ນ. ມື້ອື່ນຈະເກີດຫຍັງຂຶ້ນ ຮັບໄດ້ຕິເຮີ້ຍ? ຮັບໄດ້ ຮັບໄດ້ ທຳໃຈໄດ້ແລ້ວເນາະ ຫຳເນາະ. ຕິດຕໍ່ອັນຜູ້ສາວໃຫ້ແດ່ເດີພີ່ນ້ອງ. ໂສດໆ ຕິດຕໍ່ອັນຜູ້ສາວໃຫ້ແດ່ ຕິດຕໍ່ໃຫ້ຜູ້ນຳນີ້ເດີພີ່ນ້ອງ. ນີ້ ອັນນີ້ກໍໂສດຊິງໆເລີຍເດ້ນີ້. ນີ້ ອັນນັ້ນກໍໂສດບໍ່? ໂອ້ ມາຫາວ່າຕິລະ ອັນທີ່ດິນນີ້ກໍມີພ້ອມ ບໍ່ມີຢ່າງດຽວ ຄວາມຮັກ ບໍ່ມີວ່າຊັ້ນ. ຂໍແພັດຊີ້ ມືປີ້ງຢ່າງດຽວ. ເອີ ມືປີ້ງຢ່າງດຽວ. ໄກ່ ອ່າງນ້ຳ ໄປໄລ່ມາໃສ່ລູກ ອ່າງນ້ຳ ມາດິ ນະ ກິນບໍ່ຈ້າ ກິນບໍ່ເຂົ້າ? ກິນ ກິນບໍ່? ຮະ ກິນຫຍັງ? ລຸ້ນມື້ອື່ນນີ້ ລຸ້ນຜູ້ບ່າວ ລຸ້ນນ້ອງຊາຍວ່າມື້ອື່ນຊິໄດ້ເປັນໂສດ ຫຼືວ່າຍັງໄງ? ເປັນນະ ເປັນໂສດຫຼືເປັນພໍ່ຮ້າງ? ພໍ່ຮ້າງ ພໍ່ຮ້າງ ພໍ່ຮ້າງຄືມັນເປັນຈັ່ງໃດລະ? ຕິດຕໍ່ໄດ້ເດີ ໂສດເດີມື້ອື່ນ. ນາ ແນ່ນອນພີ່ນ້ອງ ຕິດຕໍ່ໄດ້ ຕິດຕໍ່ໄດ້ ໂສດວ່າຊັ້ນ ຜູ້ບ່າວໃໝ່ເຮົາ. ພີ່ນ້ອງ FC ກໍຢາກໄດ້ແຕ່ເມຍ ເອີ ໄດ້ຜົວ. ເອີ ແມ່ນ ມື້ນະກະອັນ FC ກໍເມ້ນມາວ່າ ອັນມັກຄົນລາວວ່າຊັ້ນ ຫາອັນສາວລາວໃຫ້ແດ່ ຢາກໄດ້ເມຍລາວວ່າຊັ້ນ ຄັນໄດ້ມີກໍຊິຫາໃຫ້ຊະດອກ. ແລ້ວຊິແຕ່ງໂຕເນາະ ຊິແຕ່ງໂຕ ເປັນກະເທີຍ ເປັນກະເທີຍ ເປັນກະເທີຍ. ເອີ ແມ່ລູກສອງບໍ່? ອ່ະ ປິດ ແມ່ນ ປິດຄລິບດູ. ຈົບຄລິບເທົ່ານີ້ເດີ. ອາຈານກໍສະບາຍດີຄືກັນ. ຝາກໃຫ້ພີ່ນ້ອງກົດໄລ ກົດແຊ ກົດຕິດຕາມຊ່ອງບ່າວດອນສາວຕຸກນີ້ເດີ. ບາຍບາຍ ສະບາຍດີ ສະຫວັດດີຄັບ.